መርሐባ ብኩም ወደለ ዲብ ህሌኩም ቃድረ ሰላመትነ ትብጽሐኩም ሓይሳም ወሓይሳት መተቅብለት ቴሌቪዝዮን ኤርትርያ። ዮም 4 ወርሕ 11 2025 ቱ፣ ከአዘ ሰዓት 8 ጋብእ ለና ኢለ ሰዓት አኽባር ቀበት ዐድ ወኻርጅ እግል ልትቀደም ቱ፣ ከከማ ኢዱ በረስ አኽባር እግል አስተብዴ። ርኢስ ኢሳያስ አፈወርቂ ምን ናይ ምስር ዝያረቱ ዮም አቅበላ። መድረሰት አቪዬሽን ኤርትርያ 63 አንፋር መከረይ ጣኢራት አስመረ ተአድሕር። እት እዳረት ዳሕየት ሮብሮብያ አሀምየት ፈዛዐት ዕጨይ ከም ወቀለት ሸርሐ። ምን አኽባር ካርጅ፣ ጀምሁርየት ቻይና አርዛቅ ዔማት ማይ እተያ ዘይድ ከምሰል ህለ ሸርሐት። እት ዕራቅ አስላሕ ለዐድ እት እደ ሕኩመት እግል ልእተ ከምቡ ርኢስ ውዘራእ ናይለ ዐድ ሐበራ። ወኢራን ወሩስያ እት መጃል መራክዝ ነወዊ እት ወራት ሰላም ከምሰል ልሳደያ ሸርሐያ። አርእስ አኽባር ታብዑ ጸናሕኩም፣ ዲብ ተፋሲል አኽባር ግንትዓዴ። ርኢስ ኢሳያስ አፈወርቂ ብዐዙመት ርኢስ ዐብዱልፈታሕ አሲሲ ጀምሁርየት ምስር ለቀደመየ እቱ ዝያረት ሽቁል እንደ አትመመ ዮም ዐዱ አቅበላ። ተቅሪር እግል ሀለ ግናቱ ሓምድ አቡበከር ምኑ ግንታብዑ። ርኢስ ኢሳያስ አፈወርቂ እብ ዐዙመት ርኢስ ዐብዱልፈታሕ አልሲሲ እት ጀምሁርየት ምስር ለቀደመየ እቱ ናይ ሐምስ አምዕል ዝያረት ሽቁል እንደ አትመመ ዮም 4 ኖቨምበር አድህር ዐዱ አቅበላ። ርኢስ ኢሳያስ አፈወርቂ ወርኢስ አልሲሲ እት ዮም 30 ኦክቶበር እት አልቃሂራ እተ ልትረከብ ዴዋን ሕኩመት አልእተሓድያ እተ ወደው ህድግ፣ እት ተጠውር ዐላቃት ወሰደይት ክልኢተን ለድወል ክምሰሌሁመ ናይ ሕበር አሀምየት እተ ለቡ ተጠውር መንጠቀት ሀድገው። እተ ውዘራእ ካርጅየት ክልኢተን ለዐዶታት ለሻረከው እቱ ህድግ፣ ርኢስ ኢሳያስ ወርኢስ አልሲሲ፣ ታሪክያይት ዐላቀት ኤሪትርያ ወመስር ቀደም እለ ለትበጸሐ እትፋቅ ወለገብአ መፋሀማት ወሄራሩ እንደ አትረአው፣ እት ለትፈናተ መጃላት ለገብእ ሰደይ ሸራከት እግል ልደቀብ ፋሀመው። እት ቀድየት መንጠቀት እብ ዓመት እት ቅደይ ሱዳን፣ ሱማል ወመስኩበት በሐር ቀየሕ ህዬ እብ ፍንቱይ እንደ ረከዘው እተ እግሉ ወደው ህድግ ህዬ፣ ለህሌት መቅደረት እንደ ትመቃረሐት እት ሐሸሞት ውሕደት ክምሰሌሁመ ሰላም ወመስኩበት ናይለ ድወል ለህሌት ናይ ሕበር ሩእየት እግል ትትአከድ እብ መትሐሳር እግል ልትከደም ፋነው። እምበር እሊ ርኢስ ኢሳያስ አፈወርቂ እት ዮም 1 ኖቨምበር እተ ገብአ 39 ሜርሐት ድወል ወሕኩማት ለብእቶም ወካይል 79 ደውለት እተ ሻረከው እተ ሙናሰበት ለዐበ መትሐፍ ምስር ዲቡ ሻረከ። ርኢስ ኢሳያስ ምስል መርከዝ ተለፍዝዮን ካይሮ ኒውስ እተ ወደየ ሙቃበለት፣ ኤሪትርያ ወምስር ምን ወክድ እት ወክድ እት ትጠወር መጽእ ለህሌት ታሪካይት ዐላቀት ክምሰሌሁመ፣ ናይ ሕበር ሩእየት እት ለትፈናተ ናይ መንጠቀት ወእድንያይ ቅደይ ክምሰል በን እት ሸሬሕ፣ እት መንጠቀት ቀር አፍሪቀ ልትረአ ለሀለ መትአታታይ አግደ አስባብ ኢመስኩበት ሰበት ቱ፣ ድወለ መንጠቀት ሰላም ወመስኩበት ደማን እግል ልርከበ እብ ሕበር እግል ልክደመ ወጅህደን እግል ለአትመቃረሐ ክም ወጅበን ወደሐ። ወዚር ካርጅየት አሰይድ ዑስማን ሳልሕ ምስል ርኢስ ኢሳያስ አፈወርቂ ሱፉር ዐለ። ሐምደካ ሓምድ አቡበከር። ዲብ ብዕድ ከበር ምን ንትዐዴ፣ እድንያይ መከረይ ጣኢራት አስመራ እግል ሐድ ሖል እት መድረሰት አቪዬሽን ኤሪትርያ እብ ፍዕል ወሸረሕ እት ሰለስ መጃል ተእሂል ተህይቦም ለዐለ 63 አንፋረ አድሐረት። ተእሂል ለነስአው እምበላ እብ ሕበር ለነስአው ደርስ ፈዛዐት ወመስኩበት መንገፎ ፈዛዐት ወእዳረት ንዛም አምን፣ 15 እብ ምህነት አሳናይ ረዋዲ ወብዕድ መሻቅዕ፣ 22 እብ ራቀቦት ሰፈር ጣኢራት፣ 26 ህዬ እብ ምህነት ሜትሮሎጂ ቶም ተእሂል ለነስአው። ሙዲር መድረሰት አቪዬሽን ኤሪትርያ ሰይድ ስምኦን አርአያ እትላ እግለ አስምዐ ከሊመት፣ እት ስናዐት አቪዬሽን ዐቦት ቀዋኒን ቴክኖሎጂ ትሉሉይ ሰበት ቱ፣ ተእሂል ሽሩጥ ምህም ከምቱ እት ሸርሕ፣ እድንያይ መከረይ ጣኢራት አስመራ መቅደረት አንፋሩ እግል ለጠውር መቅደረት ኖሳ ወምን ካርጅ ምኤምረት እት ለአመጽእ ወአንፋሩ ዲብ ካርጅ ዲብ ነድኦ እብ ትሉሉይ ተእሂል ከምሰል ለሀይቦ ፍገሪቱ ህዬ እት ሽቁል ለትትሐመድ ከምሰል ተ ሸርሐ። ዓመ መቅረሓ ሽቁል እድንያይ መከረይ ጣኢራት አስመራ ሰይድ በረኸት ብርሃነ እብ ተረቱ፣ ተእሂል ለነስአው ለእግሉ ረክበው ደርስ፣ ምስል መንገፎ ሙሳፍሪን ወጣኢራት ለልትጻበጥ ምን ገብአ መትሐሳር ጅሁድ ትሩድ ከምሰል ጠልብ እት ሸርሕ፣ ተእሂል እብ በቃዐት ምን አትመመዉ ንየቱ ሰኔት ሸርሐ። እት ደንጎባ እግለ ተእሂል ለነስአው እብ ዓመት ሸሃዳት ወምን መልህያሞም ለፈድበው ህዬ ጃኢዛት ማል ነስአው። እት ሐንቲ እድንያይ መከረይ ጣኢራት አስመረ ለትከድም መድረሰት አቪዬሽን ኤርትርያ እድንያይ መዕያር ለትመልክ እት ገብእ፣ እብ እድንያይት መነዘመት ክጡጥ መደኒ ከብተ ከም ረክበት ልትአመር። እት እዳረት ደዋይሕ ሮብሮብያ ምዴርየት ፎሮ እት አሀምየት ዕጨይ ለሀለ ፈሀም እግል ልትወቀል እብ መትሐሳር ልትከደም ከምሰል ህለ ወኪል ፈርዕ በዐል መዝ ዕጨይ ወሐይዋናት ከደን እቅሊም ቅብለት በሐር ቀያሕ ካፕቴን ሰለሙን ሀይለ አትፋቀዳ። እት ዮም 31 ምስል ሱካን ወደረሰት ተ እግሉ ወደ ህድግ ካፕቴን ሰለሞን እብ ለትፈናተ አግቡይ ሰርት ለዐለ ዕጨይ እት በዲሩ እግል ለቀብል ከምሰል ህላ እት ዕጨይ ወዐማር ህዬ ወሐይዋናት ከደን ለረከዘ ጅሁድ ዕሩቅ ለዐለ ድዋራት እት ሓለት ሰኔት ከምሰል ልትረከብ አፍሀማ። መስኡል በዐል መዝ ሙዴርየት ፎሮ አሰይድ እብራሂም ዐሊ እብ ተረቱ፣ እግለ መናሰበት ለገብእ ዕጨይ ይቡስ አው እግል መናሰባት ለገብእ ዕጨይ ይቡስ ሕሉል እግል ልግባእ ምንመ ትበህላ፣ ገሌ መዋጥኒን እሊ እንዴ ትነፈዖ ዕጨይ ለአሰርቶ ሰበት ህለው መስኡሊን እዳረት ደዋይሕ ወልጃን ደገጊት እብ ፈዛዐት እግል ልታብዕዎ መትፋቀዳ። መስኡል እዳረት ደዋይሕ ረብሮብያ ሰይድ ሳልሕ አቡበከር ህዬ፣ ፈድል ለገብአት ፋዝዖት እት ሕፍዘት ዕጨይ ለዐለ ፈሀም ከም ዜዳ ከም ፍገሪቱ ህዬ ዐዶታት ብዝሓት እምበላ እት ዓቅቢት ረዝቅ ዕጨይ ለወድዉ ዶር ወራታት ሕፍዘት ማይ ወትርበት ሰርግሎ ከምሰል ህለው አፍሀማ። ሙሽተሪከት እብ ጀሀቶም እት ሕፍዘት ዕጨይ ወሐይዋናት ከደን ለረከዘ አትፋዝዖት አተላላይ እግል ለሀለ እግሉ፣ በደል ጣቀት ለልአተቡ አግቡይ እግል ልሸቄ፣ እግል ሽቅየት ወዐግምት ለልትቃረጭ ዕጨይ እግል ልሰማሕ አው ህዬ ሰዳይት ማሽነሪ እግል ትግባእ ለልብል አራእ ወፊናታት ቀደመው። እት ምዴርየት ሐጋዝ እት እዳረት ሜርሒት እተ ከምሰልሁመ ጽበጥ ሕሳብ ወወሳይቅ እቱ ለረከዘ ተእሂል ምን ዮም 27 እስክ ዮም 29 ኦክቶበር እግል ሰማንያ ሸቃላይ ተህየባ። ለተእሂል እዳረት አርዛቅ መቅደረት በሸር፣ ጽብጠት ወሳይቅ፣ ጽብጠት መትሐርካይ ወለኢልትሐረክ ሙምተለካት፣ ታብዖት ሚዛንየት፣ እዳረት ማልየት፣ ሕፍዘት ሙምተለካት፣ ቼክ ወመናፍዑ፣ ከምሰልሁመ አክላቅያት ሽቁል ወብዕድ ሸምል ዐለ። ለእብ ምኤምረት አቅሊም ዐንሰባ እግል መስኡሊን እዳረት ደዋይሕ ወመቅረሐት ሽቁል አንፋር እዳረት ምዴርየት ወእዳረት መዲነት ለተሀየበ ተእሂል መቅደረት በቃዐት አንፋር እንደ ትወቀለት ሰፋየት ወገያደት ከደማት እግል ልትአከድ ለአመማቱ። ሙዲር ዓም ቅስም እዳረት ወማልየት አቅሊም ዐንሰባ ኮሎኔል ክብሮም ንርአዮ ተስምዐያ ከሊመት፣ አህምየትለ ናይለ ተእሂል እት ሸርሕ፣ ተእሂል ለነስአው እብ ፍንቱይ ሳፊ ከደማት እግል ለአግዱ አትፋቀዳ። ሙዲር ሙዴርየት ሐጋዝ አሰይድ እድሪስ መሐመድ ሓምድ እብ ተረቱ፣ ተእሂል ለነስአው እት ደራይብ ንዋይ ወአራዲ ከምሰልሁመ እተይ ዐማር ወማይ ዋጅብ እግል ልጅምዖ እግል ልጃህዶ ለቦምቱ መዳሊት ቀሊል ከም ኢኮን አፍሀማ። ክእነ ለመስል ተእሂል እት ኩለን ሙዴርያት አቅሊም ዐንሰባ እግል ልትላሌ ከምቱ ለትረከበት ሐብሬ ተአፍህም። ማሕበር ወጠን አዋልድ አንሳት እርትርያት ሙዴርያት ሰንዓፈ እግል አርበዕ ወርሕ እብ ምህነት ንስይግ ተእሂል ለነስአየ 15 ሬፍዓት ዓኢላት እት ዮም 30 ኦክቶበር ደሐረያ። ለተእሂል እት ለትፈናተ አብሳር ክያጠት ከምሰልሁመ ተጠውር ፍጥር ወመቅደረቱ ለሸምል ዐለ። መስኡለት ማሕበር ወጠን አዋልድ አንሳት እርትርያት ሙዴርየት ሰንዓፈ ሰይደ አፍራህ ዐሊ እብ ተረታ፣ ሀደፍላ እብ ፍዕል ወሸርሕ ለተሀየበ ተእሂል አብካት ዐመል እንደ ትከልቀ ለሔሰ ወራታት እግል ልተላሌ ፍሬ እተይ እቅትሳድ እግል ልዕበ ከምቱ ሸርሐት። ሙዲር ሙዴርየት ሰንዓፈ ሰይድ እድሪስ ዐሊ ሽከር ህዬ፣ እት ሙጅተማዕ ዓዳት ካድም እንደ ትረተበ መፍርየት መዋጥኒን እግል ኩሉ ምን አግደ መባድእ ሕኩመት እርትርያ ከምቱ እት ለሐብር፣ ተእሂል ለነስአየ ዔማት እግል እሊ እንዴ ፈህመያ እት መንበሮሀን ተቅይር እግል አምጸት ፋና። እብ ደንጎባ እግለ ተእሂል ለነስአያ ወዶር ለአግደየ ሸሃዳት ወጀዋኢዝ ለትሀየብ እት ህላ፣ እብላ ተእሂል ለነስአየ እማት ለዳለ ፈርያት እግል ዕፈ ቀደማ። አስክ እላ ለታብዖ ጸናሕኩም አክባር ቅበት ዐድ ሐቆለ መትዓደይተ እብ አክባር ካርጅ እግል አቅብለኩም። መርሐባ ብኩም እብ ድግማን። አኽባር ካርጅ። ጅምሁርየት ቻይና ምን አርዛቅ ማያ ለትረከቡ ቅያስ እተይ እቅትሳድ እተ ሐልፋ ስዕ ወርሕ እብ 5.6 ምእታይት ከምሰል ትዜደ ተቃሪር ሐበረው። እሊ ለዘከረ አወርሐት ምስል ዔማት ማይ እብለ ልጻበጥ ወራታት እቅትሳድ ዝያድ 1 ትሪልዮን ዶላር እተይ ከምሰል ረከበ ተቃሪር ለአፍህሞ። ምን አግዳም ዔማት ማይ ለትረከበ እተይ ብትሮል እብ 3 ምእታይት ወናይ ጋዝ ጠቢዐት እብ 17 ምእታይት ዐቦት ከምሰል አርአ ልሸረሕ ሀላ። እምበል እሊ ምን መዋሰላት በሐር ለትረከበ እተይ ምስለ ናይ ደዓም እተ ሕድ ለሸብህ አወርሐት ልትረአት ህላ ዐቦት ዋድሐት ከምሰል ሰጀለ ሽሩሕ ህላ። ምን ሐርስ እሊ አርዛቅ ዔማት ማይ እት ዐቦት እቅትሳድ ቻይና አሆታይ ዶር ለአገደ ከምሰል ህላ ሰብ መዝ እቅትሳድ ቻይና ለሐብሮ ህለው። እቅትሳድ ቻይና ሰነት 2025 እብ ሐድ 5 ምእታይት እግል ልዚድ ከምሰል ቀድርቱ ወግም ሃይባም ህለው። እት ዒራቅ ሰላም ወመስኩበት እግል ትትመደድ ወመቅደረት ዐስከርየት እግል ትደቀብ አስለሐት እት ሐንቲ ሕኩመት እግል ልትመቃራሕ ከምቱ ርኢስ ውዘራእ መሐመድ ሺዓ አሱዳኒ ሐበራ። እብ አሳስ እሊ ስሉሓም ሐሸሞት እት ወጠንያይ ዴሽ ወአምን እግል ልትሓበሮ አው ህዬ እግል ስሉሓም እንዴ ከረው አው ስልሖም እንዴ ከረው እት ወራት ስያሰት እግል ልትፈረሮ ከምቱ ልትሐበር ህላ። እብለ ፍገሪት እላ እት ፍንጌ ሕዝቡላህ ስያሰት ዒራቅ እት ፍንጌ እትፋቅ ከምሰል በጽሐ ለሸርሐ ርኢስ ውዘራእ ሱዳኒ ፈዓልየቱ እግል ትሻፈግ እግል ልትከደም ከምቱ ሻርሕ ህላ። ምናታ እብ ሰበብ መትአታይ ካርጅ እት ዒራቅ ክሉቅ ለሀለ መሻክል አምን ወዐስከርየት ለበርናምጅ እብ ቀሊል እግል ልሰርገል ከም ኢቀድር መሐልሊን ለሐብሮ ህለው። አሜሪካ እት ወርሕ ማርስ 2025፣ ዐፍወን፣ አሜሪካ እት ወርሕ ማርስ 2023፣ ዐፍወን፣ አሜሪካ እት ወርሕ ማርስ 2003 እት ዒራቅ እባ እግሉ ወዴት ወራር እምበላ እት አዳም ለጀረ ከሳር እት መጃል ድቁጥ ከምሰል አምጻመ ሕቡር ህላ። እት ዒራቅ ዝያድ 2500 ዴሽ ለባህ አሜሪካ እት ወቅት ቅሩብ እግል ተአፍግሩ ምስል ሕኩመት ዒራቅ ከምሰል ፋሀመት ልሸረሕ ህላ። ሸዐብ ሕኩመት ዒራቅ ለዴሽ ካርጅ እግል ልፍገር እብ ትሉሉይ ልትላኮ ከምሰል ዐለውመ ህዬ ለልዘከር ቱ። አኽባር እንዴ ነአተምም፣ አርእስ አኽባር እንዴ ደገምነ ንሳረሕ ምንኩም። ርኢስ ኢሳያስ አፈወርቂ ምን ናይ ምስር ዝያረቱ ዮም አቅበላ። መድረሰት አቪዬሽን ኤርትርያ 63 አንፋር መከረይ ጣይራት አስመረ ተድሕር። እት እዳረት ደዋይሕ ሮብሮብያ አህመየት ፈዛዐት ዕጨይ ከምሰል ወቀለት ሸርሐ። ምን አኽባር ካርጅ፣ ጀምሁርየት ቻይና አርዛቅ ዔማት ማየ እተዩ ዘይድ ከምሰል ህለ ሸርሐት። እት ዒራቅ አስለሕ ለዐድ እት እደ ሕኩመት እግል ልእተ ከምቡ ርኢስ ውዘራእ ናይ ለዐድ ሐበራ። ኢራን ወሩስያ እት መጃል መራክዝ ነወዊ እት ወራት ሰላም ከም ልሳደያ ሸርሐያ። እግል ዮም ለዳለ አኽባር ቀበት ዐድ ወካርጅ ዲብ እለ ታምም ለብጃጅ እግል ሳረሕ ምንኩም ትምሴት ኬሮ በርከት ምስለት ለበ።